ମୁଁ ଆଜି ଆପଣଙ୍କୁ ଏକ ଏଭଳି ଶକ୍ତିଶାଳୀ ମନ୍ତ୍ର ବିଷୟରେ କହିବାକୁ ଯାଉଛି, ଯାହା ଆପଣଙ୍କ ଭାଗ୍ୟ ପରିବର୍ତ୍ତନ କରି ଆପଣଙ୍କୁ ଧନ ଲାଭ କରିବା ସହ ପାରିବାରିକ ସମୃଦ୍ଧି ପ୍ରଦାନ କରିବ। ଏହି ମନ୍ତ୍ରକୁ ଯଦି ଦିନରେ 51 ଥର ବା 108 ଥର ଜପ କରାଯାଏ, ତେବେ ଏହାର ପ୍ରଭାବ ଆପଣ ଖୁବ୍ ଶୀଘ୍ର ଦେଖିପାରିବେ। ମନ୍ତ୍ରଟି ହେଉଛି ଧନଲକ୍ଷ୍ମୀ ମନ୍ତ୍ର। ଏହି ମନ୍ତ୍ରକୁ ଧ୍ୟାନପୂର୍ବକ ଜପ କରିବା ପରେ ଅନ୍ତିମରେ 3 ଥର ନାରାୟଣଙ୍କ ନାମ ଧରି ମା ଲକ୍ଷ୍ମୀ ନାରାୟଣଙ୍କୁ ସ୍ମରଣ କରିବେ, ତେବେ ଏହାର ପ୍ରଭାବ ଅଧିକ ହୋଇଥାଏ। ତେବେ ଆସନ୍ତୁ ଉଚ୍ଚାରଣ କରିବା ଏହି ମନ୍ତ୍ରଟି। ଅଖଣ୍ଡ ବିଷ୍ଣୁ କାର୍ଯ୍ୟಂ ବ୍ୟାସନଦେନ ଚରାଚରಂ ତତ୍ପଦಂ ଦର୍ଶିତା ତସ୍ମୈ ଶ୍ରୀ ଲକ୍ଷ୍ମ୍ୟାୟ ନମଃ। ଅଖଣ୍ଡ ବିଷ୍ଣୁ କାର୍ଯ୍ୟಂ ବ୍ୟାସନଦେନ ଚରାଚରಂ ତତ୍ପଦं ଦର୍ଶିତା येन तस्मै श्रीलक्ष्म्याय नमः। अखण्डविष्णुकार्यं व्यसनदेन चराचरं तत्पदं दर्शिता येन तस्मै श्रीलक्ष्म्याय नमः। अखण्डविष्णुकार्यं व्यसनदेन चराचरं तत्पदं दर्शिता येन तस्मै श्रीलक्ष्म्याय नमः। अखण्डविष्णुकार्यं व्यसनदेन चराचरं तत्पदं दर्शिता येन तस्मै श्रीलक्ष्म्याय नमः। अखण्डविष्णुकार्यं व्यसनदेन चराचरं तत्पदं दर्शिता येन तस्मै श्रीलक्ष्म्याय नमः। अखण्डविष्णुकार्यं व्यसनदेन चराचरं तत्पदं दर्शिता येन तस्मै श्रीलक्ष्म्याय नमः। ॐ नमो नारायण नारायण नारायण।